কোন পাই কাঁদুছ? গোটিয়ে পুণ্য কলে গোটিয়ে পুଅ মিলে। 7 জন্ম তপস্ୟା କଲେ ଏମିତି ବାପା ମାଙ୍କ କୋଳରେ ଜନ୍ମ ନେବାକୁ। ମୋ ବାପା ମୋ ପାଇଁ ଦେବତା, ମୋ ମା ମୋ ପାଇଁ ଦେବୀ। ସେମାନଙ୍କ ମନରେ କଷ୍ଟ ହେଲେ ଏ ବେଶୀ ଛାତିରେ ପଥର ପଡ଼ିଲା ଭଳି ଲାଗେ। କୁହ ବାପା, କୁହ ବୋଉ, ତମକୁ କିଏ କଷ୍ଟ ଦେଇଛି? ଏ ନାଇଁ ରେ, ଆମକୁ କିଏ କାହିଁ କଷ୍ଟ ଦବ? ଆମେ ଠିକ ଅଛୁ। ମତେ ଭୁଲେଇବାକୁ ଜମା ଚେଷ୍ଟା କର ନା। ମୁଁ ଆସିବା ପୂର୍ବରୁ ଦେଖିଛି ବାପା ବୋଉ ତମେ 2 ଜଣ କାନ୍ଦୁଥିଲ। अरे जो बापा माँ पाखरे तो भली पुआ थिब से बापा माँ आखि को लुह आसवा पूर्व लुह भी डर। ए ऋषि तते गोटे कथा कहबी रखिबू। ए कथा कहूच बापा? तमे तो मो चलंती जगन्नाथ। मो कथा न रखिबी तो का कथा रखिबी? कुह कौन कहूच कुह? तू तू तो स्त्री को नहीं अलग रह।